ବାବା ଟିକେ ବେଡ଼ାଟା କେନ୍ଦି ହୋ। ମତେ ଟିକେ ଡାଉଟ ଲାଗୁଛେ ଏନ୍ତା। ବାବାକେ ତ ବେଡ଼ା ବନଉଛ। अभी मजा आएगा ना भिड़ू। କାଇଁ ଗଲେ ମାମୁ, ଆଜି ପୁଷ୍ପୁନି ଦିଶବା ନାଇଁ, ମାଲ୍ ଫାଲ୍ ଟିକେ ମାଗମୁ। ହେ ଦେ ମାମୁ ହେଟା। କାଁ ହେଲା ମାମୁ, ଆଜି ପୁଷ୍ପୁନି ଦିନେ ବି ମନ ଦୁଃଖ କରି ବସିଛ ହୋ? କାଁ କର୍ମା ଭଞ୍ଜା, ଆଜ୍ ତ ପୁଷ୍ପୁନି ଦିନେ ତ ନନା ଭାଗଲା ବୋ ଘର୍ ଛାଡ଼ି କରି, ହେଥିର୍ ଲାଗି ଟିକେ ଦୁଃଖ ନେ ବସିଛେଁ ଆରୁ। रुको जरा। ମାମୁ, ହଁ। କଥା ଗୁଟେ ଶୁନଲ ନା କେଁ? ନାଇଁ ଭଞ୍ଜା। ପାନ୍ ଟାକି ନେ ପରେ ବାବା ଗୁଟେ ହେଇଛି ହୋ, ଖାତରା ବାବା। ତମର ହାତ୍ ଦେଖିକରି କହିଦେବା, ତମର ମାଇଝି କେବେ ଆଏବା ବୋଲିକରି, ବୁଝଲ କି ନାଇଁ? ଠିକ୍ ଅଛେ ଭଞ୍ଜା, ଚାଲ ଯିମା। ଚାଲ। ମାମୁ, ବାବା ହେ ନେ ତ ଥିସି ହୋ, ଆଜି ଦିଶବା ନାଇଁ। ଦେଖ ତ, ଚାଲ, ଦେଖ ତ, ଆସ। କେନେ ଗଲା ବାବା? ଏ କାଁଟା ବାବା ହେ ମାମୁ? ବାବା, ନମସ୍କାର। ଖାପ୍ ଖାପ୍ ଖୋପ୍ ଖୋପ୍। ବାବାର ପାଖେ କେନ୍ତା ଚିନ୍ତା ପଡଲା ଯେ ବାବୁ ପଲେଇ ଆସ? କାଁ କରବ ବାବା? ନିଅ, ଏ ବାବା, ଦେଖିଦିଅ ଟିକେ। ତମେ ଭଲେ ରେ ବାବୁ ଖାତରା ବାବାର ପାଖେ ପଲେଇ ଆସଲ। ଖାତରା ବାବା ଦେଖି, ଘୁଲାଲା ଅଣ୍ଡାରେ ପିଲା ଫୁଟାସି। ମଲା ଗାଏ ଉଠିବ ଧାଇଁସି। ମଲା ମାଛ ଡେଗାସି। ବାବା ପୁରା ଗ୍ୟାରେଣ୍ଟି ସାର୍ଟିଫିକେଟ ପାଇଛେ ଡିଷ୍ଟ୍ରିକ୍ଟ ଲେଭେଲ, ଷ୍ଟେଟ ଲେଭେଲରେ। ଏବେ ଦେଖି ଦଉଛେ ହାତ୍।